ནང་པའི་དད་ལྡན་པ་ཚང་མ་ལ་སྔ་དྲོ་བདེ་ལེགས། དེ་ནེ་ངོས་མིང་ཐུབ་བསྟན་ཚེ་དབང་། ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་ངི་སྙན་ཞུ་ཁག་ཆེན་མོ་ཞིག་དང་མཉམ་པོ་ཉེ་ཞ་རང་སྐུ་མདུན་ལ་དེ་རིང་མཇལ་ཏེ་ཡིན། ལ་དྭགས་ནང་པའི་ཚོགས་འདུ་དང་སེམས་བསྐྱེད་ཚོགས་པའི་སྙན་ཞུ་སི་ཀ་བསྟན་པའི་མངའ་བདག་སྐྱབས་མགོན་རྒྱལ་དབང་ཐམས་ཅད་སྐུ་མདུན་ནེ་ཆོ་འཕྲུལ་ཟླ་བ་དང་པོའི་ཚེས་15འི་ཉིན་སྔ་ཏོག་གི་ཆུ་ཚོད་9ནང་10འི་བར་ལ། དེ་ནང་བཞིན་ཕེབ་རུ་ཝ་རི་ཚེས་27གཟའ་སྤེན་པའི་ཉིན་སྔ་ཏོག་ཆུ་ཚོད་9ནེ་10འི་བར་ལ་ང་ཏང་ཚང་མའི་ཞུ་བའི་ཀ་བྱང་ཆུབ་སེམས་དཔའི་སེམས་བསྐྱེད་དེ་བཀའ་སློབ་བཟང་པོ་ང་ཏང་ཚང་མ་བྱིན་རླབས་སྐྱང་ང་མཛད་ཅེས་སི་ཐུགས་ཐག་ཆོད་དེ་ཡིན་ནོག། ངས་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་སེམས་བསྐྱེད་ཚོགས་པའི་ཕྱོགས་ནེ་དེ་ཙམ་ཞིག་ནང་པའི་དད་ལྡན་པ་ལ་དྭགས་ཧི་མ་ལ་ཡའི་རི་ལྗོངས་རྒྱ་གར་མ་ཚད་དེ་ནེ་འཛམ་གླིང་ངི་ཀ་ཁག་ཡུལ་ཞིག་ག་བཞུགས་ཏེ་ཡོད་ནང་ཉེ་ཞ་རང་ཚང་མ་དེ་ཞུ་བ་ཞུ་ཅེས་ཡིན། དེ་ནེ་འི་ཞག་ག་སྔ་ཏོག་གི་ཆུ་ཚོད་9ནེ་10འི་བར་ལ་དེ་ནེ་འི་དུས་ཚོད་སྐབས་བཟང་པོ་བོ་དེ་ནེ་ཕན་ཐོགས་ལེན་ཅེས་སི་ཕི་ཡ། ཡུལ་ག་རུ་བཞུགས་ཏེ་ཡོད་ནང་རང་རང་ངི་ནང་ཚང་ངི་ནང་ན་ནང་མི་ཚང་མ་ནང་མཉམ་པོ་རང་ཁྱིམ་མཚེས་ཚང་མ་ནང་མཉམ་པོ་རང་རང་ངི་དེ་ནེ་ཕེས་བུག་བརྒྱུད་དེ་དེ་ནེ་ཡུ་ཊུབ་བརྒྱུད་དེ་རང་ངི་མོ་བཱའིལ་ལི་ཀ་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པ་མངོན་སུམ་མ་མཇལ་ལེ་ནང་ལྟར་དེ་ནེ་བཀའ་སློབ་བཟང་པོ་དེ་ནེ་ང་ཏང་ཉན་ཅེས་སི་ཕི་ཡ་ཚང་མ་དེ་ནེ་བརྩོན་འགྲུས་མཛད་དགོས། ང་ཏང་ཚང་མ་ཐུགས་རྒྱུས་ཡིན་ནོག། དེ་ནེ་བུད་ཀ་ནེ་ལོ་གཉིས་སི་རིང་ལ་འཛམ་གླིང་གང་པོའི་ནང་ང་ནད་ངན་དེ་ནེ་ཀོ་བིད་19འི་པེན་ཌེ་མིག་ལ་བརྟེན་ཏེ་རྒྱལ་དབང་ཐམས་ཅད་མཁྱེན་པ་དེ་ནེ་ང་ཏང་མངོན་སུམ་མ་མཇལ་ཅེས་སི་སྐབས་མ་ཐོབ་པ་ཡིན་ནོག། འི་ཟུག་གུ་ད་དེ་ནེ་ང་ཏང་ལ་དྭགས་པ་ཚང་མས་མ་སྐལ་བ་བཟང་པོ་ཡོད་པིན། གོང་ས་ཆེན་མོ་ལོ་དང་དེ་ནེ་ལ་དྭགས་ལ་ཕེབས་ཏེ་ང་ཏང་བཀའ་དབང་བཀའ་སློབ་ལེན་ཅེས་སི་སྐབས་ཡོད་པིན། ཡིན་ནའང་འི་ནད་ངན་ལ་བརྟེན་ཏེ་ང་ཏང་མཇལ་མ་ཐུབ་པ་ཡིན་ནོག། ད་དེ་རིང་དེ་ནེ་ང་ཏང་རྒྱལ་དབང་ཐམས་ཅད་མཁྱེན་པ་ང་ཏང་མངོན་སུམ་མ་མཇལ་ལ་ནང་ལྟར་དེ་ནེ་ང་ཏང་ཁོང་གི་གསུང་ཟབ་མོ་ཐོ་རེ་ཟླ་བ་དང་པོའི་ཆོ་འཕྲུལ་ཟླ་བ་དང་པོའི་ཚེས་15འི་ཞག་ག་སྔ་དྲོ་གི་ཆུ་ཚོད་9ནང་10འི་བར་ལ་ང་ཏང་གསན་ཅེས་སི་སྐབས་ཡོད་དེ་ནོག། ཚང་མ་ལ་ཞུ་བ་ཡིན། དེ་ནེ་འི་ཞག་ག་འི་དུས་སི་ཀ་དེ་ནེ་ཚང་མ་འཛོམས་མ་མཛད་དེ་ནང་མི་ཚང་མ་ནང་མཉམ་པོ་འཛོམས་མ་མཛད་དེ་ཡ་ཚོགས་པ་ཚང་མས་རང་རང་ངི་ཡུལ་ལ་གྲ་སྒྲིག་མཛད་དེ་ཚང་མ་འཛོམས་ཏེ་ཉན་ཅེས་སི་དེ་ནེ་ང་ཏང་འི་བརྩོན་འགྲུས་མཛད་ཅེས་ཡིན་ནོག། དེ་ནེ་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ཇོ་ཁང་ང་དེ་ནེ་སྐྲིན་ཆེན་མོ་བརྒྱུད་དེ་དེ་ནེ་ང་ཏང་དད་ལྡན་པ་མང་པོ་ཞིག་འཛོམས་མ་མཛད་དེ་དེ་ན་ང་ཏང་ཚང་མ་དེ་འི་དུས་པའི་ཀ་འཛོམས་ཏེ་དེ་ནེ་ང་ཏང་འི་བཀའ་དབང་བཀའ་ཆོས་ལེན་ཅེས་སི་སྐབས་ཤིག་ཡོད་དེ་ནོག། དེ་ན་ཙོགས་ལ་དེ་ནེ་ཚོགས་པ་ཚང་མའང་རང་རང་ཡུལ་ལ་གྲ་སྒྲིག་ཅོ་ཅེས་ལ་ང་ཞའི་ཞུ་བ་ཕུལ་ཏེ་ཡོད། དེ་བོ་སོང་པ་སང་དེ་ནེ་ཚང་མ་ལ་ཞུ་བ་ཡང་ཡང་ཕུལ་ཏེ་ཡིན། དེ་ནེ་འི་དུས་པའི་ཀ་དེ་ནེ་ཚང་མས་དེ་ནེ་འི་སྐབས་བཟང་པོའི་ཕན་ཐོགས་ལེན་ན་མཛད་པའི་དགེ་བ་དགེ་སྦྱོར་མཛད་ཅེས་སི་སྐབས་ལེན་ན་མཛད། ཚང་མ་ལ་ཐུགས་རྗེ་ཆེ། སྔ་དྲོ་བདེ་ལེགས།